ጸጋይ። ኣዝሙር ወጀኒቱ ረቢ ነርእየኒቱ። ሻማት ልብ ራሕመቱ ስናይ ግን ኣመቱ። ውጅብ ዋጣሚቶ ትጉም ሓኳኪቶ። ኣሳ ክርክሪ። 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 ሪሻይ፣ ሌሊት ለተሓለምኩ ሕልም ፍንቱይ ምን መዓላ፣ ናይ ኣድሓ ለተሓለምኩ የብለካ ለይኮበል ኑቲ ዓይነቱ። ኩትር ለኣማን መስለእኪ ንወሱ፣ ኣነ ሰርሒት ሓልፈኒ ሌት ክልዳግሙ ብልካ። ሳልማ፣ እንት ከለ ቃመቴ ንሰከ ተሓለሚ? ሓረ ሕልም ናይ ኣስብሕ ወሕልም ናይ ኣድሓ ይነፍዕ ቢሮ፣ እቲ ትሽቀይ ይቡ በስ። ቦው፣ ቦው፣ ይኣመርካ ወይሰኣልካ። ኣነ ሕልሚ ሓተ ብሓቴቱ። ላሊ ለርእያ ለኤካ ፈጅራታ ጠዋል ሳድፈኒ። ኣይዋ። ኣነ ላተ መስ ሕልሚ ሳክቱ። ባሕረ ሰበት ይኣምኑ ቦት መስለኒ ማለይ። በስ ኩሉ ኩሉ ይልጸበጥ እየ ወይሰኣል ምኑ ይዓሪ ኩሉ ኩሉ። ላ፣ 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 ሪሻይ፣ ሕልም ለኣትኩ ሓዋ ተሓለምካ፣ እግር ተፍትሑ ህላ ግልካ ሰማዕኒ ሌካ፣ ኣንስ ህለያ ንወስ ብለካ ሌኮ፣ እታ ፍትሐትላ ሕልም ማራ ፈዳብያት ተንብለካ። ኣነ ንወስ ህላ ያም እሊ፣ ሕልም ግለ ፈታተ ሕምብትት ሌኮ እንታዲ፣ ንወሸማ ፈትሐውካ። እንደም ተሓለምኩ ሕልምኩ ዳጊም እየ፣ ወሓር እኮ ፈታሕኪ። ሕልሚ ርኤካ፣ ኣወል ኣነ ወእንታ ዲብ ምድር ድባዕ እንገይስ። ወሓር እተ ድባዕ ብለካ እሎም ሕይዋናት ልሕድ በልዖ፣ ምስል ማይ እንደ ሰብ ትጸንሑና። ወሓረ ምነ ድባዕ ፍግር ከም ቤለው ህየኒ ሕድ በልዖ መለይ። ኣላሁ ኣክበር። ወሓረ። ወሓረ ብለካ ዲበ ድባዕ እንትሌና፣ ግሌ ስሬረ ሸይነት። ሳልማ፣ ሳልማ። ስሬረ ሓኩ ሓንታ ጨገስ ክለ ሸይን ዲብካ ኣብ መስካባ መጸኪያ ማሚ። ወሓረ እየ። ነይቱ ወሓረ እየ ድብሉ፣ ተመት ከላስ። ተመት። ሊዱ ሳልማ ሕልም ይኮን፣ እሊ ሕልም ይኮን። ከመይቱ? እሊ هتك متك وهلوسة ልብሉ። ኣዑዙ ብላህ ምን እሊ ጅን ወጅን ልብል ሃሽም፣ ረቢ ልሕፈዙ። ኣዑዙ ብላህ ምን ሃልወሳት። እሊ ሕልሚ ህየኒ፣ ኣማን ከምቱ በስ ኣፍታሕኮ ኣነ ልትኣም። እነ ኮ ፈታሕኪ ስሪኒ። ኮፎ ኣፍታሕኮ መስለካ። ኣወል ድባዕ ሻማትና ትተኣምር። ወላ ሕይዋናት የኒ ለኣልባብናቱ። ወለ ስሬረት ለሸይነት እቼ ረብል ዓለሚን እሊ ሻማትና እንደርአ ርዝቕና ግል ወስክ እናቱ። ወለ ርዝቕ እየ እብየ ግል ምጻካቱ። ለርዝቅ እብየ ግል ምጻናቱ። ኣይዋ። ያ ሰላም። ከረብል ኢለ እስኪ። በሊ ሳልማ። እሊ መዓነት ናይ ሕልምክ እንደ ይገቢእ ንየትኪ ተሳልማ። ንየትኪ። ኣበደን፣ ኣበደን። ፍገሪት ናይ እሊ ሕልሜ ርኤካ፣ እቲ ወቅት ሓጪር እግል ትርኣያት ልትርእየኒቱ። ስምዒኒ ሓልቶ። እሊ ሕልም ኣማንቱ። ወተሓለምካ ምን ገብን ኣባን ሳድፍ ወለሚ። እት ዘማንና ላታ ሓተ ብሓተ ዓላ። ተልዕለ ተሓለምና ሳድፍና ዓላ። ሓልቶ። ሕልም የኔ ኣዘ ወናይ በዲር ክፍል ትፋናተ። ሕልም ሕልም ትማሚ። ኣዳም በዲር በረ ዓላ። ወደላእላ ተሓለማ ገብኡ ግላ ዓለት። ኣዘ ላኪ ኢንተርኔት ወበርኔት። ኣቦቼማ ለሕልማ ንኣባን ሳድፍ ዓላ ልብሉ ዓለው ከረእውየ። ኣዘ ላኪን እሊ ሕንጁራይ ወጋን ወቅዋዕ ወብካይ ናይ ክልብ ከፎቱ። ኣይዋ፣ ሕንጁራይ እት ቤትካ ኣተ ምን ገብእ ጋሻይ መጻካ ልብሎ። ወሰሬረት ከማን ህሌት እምጸት ናይ ጋሻይ ልትበሽረካ። እሊ ጋን፣ ጋን ምሴ ዶል ኣመቃርብ ጋን ወኣቅዋዕ ዲብ ቤትካ ሓኮደው። ህቶም ላተ በስ ጎማም ወሞቱ። ናይ ከልብ ላኪን እሙር ሕጉር ሞታ ወረቢ ደለ በስ። ተስምዒኒ ሓልቶ፣ እሊ ከልብ ናይ ዓዲ ሃይለ ዮምየን ልብል ወበኬ። እስቅላ ላኪን ሞት ረኣያም ይህሌና። ከልብ 10 መሓድር ተዓደ። ወግረይን ወቀት ሰርድ ቤሎ። ላመ ሔዋን ከምሰልኩም ውላድ ዘመን ገብኦ፣ ከሽሓር ወምሓር ገብኦ። እግል መሰል እማትና በዲር፣ ሰርዓ ወሕሉም ፈትሓ ነብረ። እተ ከምሰልሁማ ምሶ ወድያ ወኣካን ልዒር ባይተን ህሌት ዲባ፣ እለ ዳልያ ነብረያ። ኣዘ ላኪን ዘመን ቀየራ፣ ስርዕ ኣለቡ ወብዕድ ኣለቡ። ኣዳም ዲብ ተለፎናት ወተርትርኖታት ዲብ ጠለቀ። ኣለ ሓልተ፣ ለኢንተርኔት ለዳ ተርተርኖታት ቢላ ሌኪ። ዳህግልና ደሓን። ስርዕ ህሚቱ። ስርዕ ብዙሕቱ። መሰለን፣ ምሴ እማትና እርወ ይልብላ፣ ሓብል ምድር ልብላ ነብረያ። እግል ሀበይማ ስሜቱ ይሰምያ፣ ጅጊራ ይልብላሁ ነብረያ። እብረት ይልብላ፣ ፍርቅት ልብላ። ወመርዓት ዲብ ጸሓይ ይትፈግር። ፍጉር ወመግዕዝ ንዋይ ዲብ ሕዱድ ኣምዒላት ዲቡ ገብእ ዓላ። ወምሰ ጸሓይ ሓኮ ወድቀት ሄኒ ምድር ኢለንሕያ ወይከስትራ። ወማጽ ዲብ ኣፉሆን ይዋድያ። ስርዕ ብዙሕ ትገደምክ፣ የም አለቡ። በስ ሰሩ ላተ መረ ሰኒቱ። ሰሩ ላኪን ሐልቶ። በሀልቱ በስ። አዜ ላኪን ስምዒኒ ሐልተይ። አንቲ ምሽ ሕልም ፈትሒ? ያም እንተ ፍድሐንኪ ቱ እብ ሕልም ጸበጥክ ክእነ። ሚ ተሐለምኪ? አነ ሕልም መረ ሰኒ ተሐለምኩ። ላኪን እተ ጅወ ክሽነትነ እንደ ገአነ ጽብሕነ እንደ እንሸጌ እግል አስእለኪ። ከእግል መስእሊኒ ቱ ቀድረቼ ለገብአት እለ እፈትሕ እግልኪ ሕልም። ከላስ ሰንዋ። ስምዓና አርሃ፣ እንተ በስ ህዴከ፣ ህዴከ አዜ ተብለከ። ከፎ ቴልካ? ህዳይከ መለያና፣ ዲብ ሕልም ያቃና እግልዬ። እት ሕልም ርኤኮ። አፍታሕካሁ ወለሚ? አና ሰሩ ሕልም መለያቆ ተሐለሞ፣ ወአዳማ ገሌ ክም ሕልም ለስእለኒ ኖሼ እፈትሕ። ላኪን እሊ ናይከ ናይ መስተቅበል ሰበት ገብአ፣ ያዕኒ አመት ለሰቄድረት ሀለው ምሮም፣ ህቶም እግል ልስደውኒ ዲብ ግስኮ። ወብዘብጥ መለይ፣ ክመ አነ ሕሉመ ዐልኮ፣ ህዳይከ በስ ያዕኒ እምር ግዲሁ እብ ሆርያታቱ አነ ስከሎታት እት ለአትባሽል ወአንታት ቀደም አዳም ሸነን እንደ ትብል፣ ወለ ምርግዲ ላለየ ላለ ላለ ሆላሌና ኢሆ ሆየ ላሌ ላለይ ላሌ ሆላሌና። አሃ፣ አይዋ፣ ከና ብላካ ተሐረት ኬር ወንሰን እንተ ልብሎ ለሰብ በሻሻቶም ርኤኮሆም። ዐጀብ፣ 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 ዐጀብ። ለምርግድከ ላቱ ደም ጅልጥተ፣ ለሕልምከ ላኪን ሪሕ ያል። ንሲቼ ምትመስል ወምን አያት እንዴ። አርሃ፣ አና ተሐለምኮ እብለካ ሌኮ እንዲኮን፣ ፍልም ኢተሐርመከ፣ ሐተ ዶል ክምሰል ርኤካሁ ባሁ ክሉ ተምም። አወል ምዕል ሐቆ ትሰክብ ወትትሐለም፣ ለህዳይ ትትሐለም። ሐቆሃ ካልእ ምዕል ለሕብር ለናይለ እሲት ትትሐለም። ወእንደ ትብል መሄኒ፣ ያዕኒ ለሐያት ወለ ዐደደ አጀኒት ወሊታት ሐርት ለትርእዮ። ተማም፣ ተማም። ሰኒ ትበ በስ። አነ አዜ ርኤካ፣ እብ መቃብር ናይሊ ፈጡር ገናት ግል አተፍጥረካ። ፈጡር? ፈጡር አርሃ። ፈጡር። እሊመ ፈጡር ርኤካ፣ ሕሉመ ዐልኮ። እተ ሕልም ርኤኩ። ያዕኒ አነ ወእንተ ግሱያም እንደ ሕነ እንተ በቃ ደሜ፣ ያዕኒ ፈጡር ለአላ ሐዜካ ጣልብ እንተ ወለት ባለ ወአነ ለክብደት ጠዋ ወለሕመ ናሽፋ ወሾርባት ወሊታት እንደ ወዴነ መለይ። በስ እለ ተማም። በስ ምስል ግሱያም እብል ልባስካ ወአነ እብል ልባሸብ ኩለ ለሀይአትና። ላ ጀማዐት ጀለ ጀላልከ፣ ጀለ ጀላልከ፣ ሕልም ናየ። አብሽር። ክመ ሕልምከ እግል አተፍጥረካቱ። ሕልምከ ኢየሐሴ፣ ቀደም ስካብከ እበ ህዳየ ሕሰብ ሰኒ እግል ትትሐለም። ኖሱ እብለከ ሐቆለ ፈጡር አፍጠርና። ሆቴል ጸባጥከ እግልዬ ምን ገብእ ንኢሾ ጠቃመት ነስአኮ ምን ገብእ ሙባሽር ለሕብረ እሲትከ እግል ልትበየን እዬቱ። አነ ዐዲ ሐማም እሰክብ እትሐለም። አብሽር፣ ሰኒ ተሐለም። ለሕልም ሰኒ ፍጠኖ ወአፍትሖ ወአክዶ። ወአነ ይእገስር ምንከ። አደግ ስምዓኒ፣ እተ መጥዓም እንዴ አቴከ ጥለብከ ጽናሕኒ፣ ወአነ ክርድ ናይ ሞባይል ግንዛቤ ቱ። መርሐባ። ካልኣይ ክርድ ሕሉም ዐልኮ ይበሎ ገብእ። ኖስ ለእምረ ዘ ስምዒኒ ሐልቶ፣ አነ እለ ሐልቼ ትምኔት እንደ እፈትያ ወእንደ አቀርባ ርኤኪ፣ ምስል እለን ጀዋሪና ከረ ዐቤት ወአልማዝ እንደ ገብአት ተሐሜኒ ክም ህሌት አምረት ህሌኮ። ማለ አነ ወለትኪ ህዬ ተረቸ ፈዴኮ ዲበን። ዲበ ስማየት ዐድ ጃዕፈር ርኤኪ፣ እምበል ሰላም ይብለን ሐለፍ እቤለን ከጊስኮ። ወተን ለሸቅለን ፈህመየን ምሰኒ ማይ ብሩድ ሌጣ ገብአየ። ሳልማ፣ እሊታት ከየን ቤሉ። አዳም ሐሜኒ እንደ ትበ እምበል ሰላም ኢተሐልፉ፣ ሰላም እግል ረቢ ተ። ወሐር ህዬ ለሐምያከ ክም ዐላየ ከፎ አመርኪ? አነ ለሕልምዬ ርኤከ ሐልተ ከማ ኮምፒውተር ቱ። ለሐምያኒ ከም ዐለያ እት ሕልም ተሐለምኮን። ወሐረ ለሕልም እግሉ ከም አፍታሕኮ እባዬ በስ አመርኮን ግታአምረ። ሳልማ፣ ሕልምክ እንደ አመንከ ዐደድ እሊ ዲብ አዳም ትትቀጠብ ህሌከ ከማን ኢደሐን ትበ መጥሐን። ሐልተ አምረት ይህሌኪ። አነ እሊ ፍትሐት ለሕልም ርኤኪ ምን አቦቼ አርሄት ዋርሶተ አነ። አቦቼ አርሄት እተ ፍትሐት ለሕልም ርኤኪ ሐተ እብ ሐተ ዐለት እለ ዐዶታትና ኩሉ ህተ ትፈትሕ እግሎም ዐለት። ወደለ ህተ ቴለተ ኩለ በስ ገብእ ዐለት ግታአምሪ። ናይ ክልኣቱ ስድስ አርሐተ እንዴ ይተልብ ሰበብ ሕልም ከፎት አዳም ትትቀጸብ። ሐልተ አምረት ህሌኪ። ለሕልምዬ ክትርለ ለአማን ዐለያ ብለኪ ህሌኮ እተ ገጸን ርኤኩ። ካሰተን የገጽ ናይ አልማዝ ርኤኪ ኩሉ ረእሱ ሰትር ይዐላኒ። አነ ኖሳክ ትግምሽ ግሲት ህሌኮ እንዲኮን አኬነት አካን ሕልም ለእፈትሕ ዲበ እንደ ፈተሐኮ በስ እግል እሽቄት ግታአሚረ ልበኪ እለ ህዬኒ ወህበት ምን ረቢ ተ ግታአሚረ። ኢፋልኪ ሳልማ ወለቼ ኢትትጌገይ። ሕልም ሕልም ቱ። እቡ እንደ አማንና ደማነት እግል ኒደ ዲበ አለብና አምረት ህሌኪ። ሕልም ነአምር ወሕልም እንፋትሕ እንደ እንቤመ አዳም እግል ነአስአ ወአዳም እግል ነትጌገ ይወጅበና። እለ መአሰሰት እለ ላቱ በስ ትጽናሕ እግልኪ። ሎሂ መአሰሳትኪ ለናያ ኮፌር ወለናያ ምክያጃት በስ እላ አተናሽዕ ገዳምኪ ቱ። እላ ተሓልተ ይደሌኪ ወይሰአልኪ ወይአመርኪ ግተአምሪ። አነ ለሕልም ከመ ሐባለ ዐንከቦት ክእነ እንደ ቤብሩ ዶል ትርኢኒ፣ እላ ህጌ እላ ያሬ ሰን ወኢትሃጌኪያ። አምረቼ ይሌክ ቅባቱ። ሕልምዬ ሐተ እብ ሐቴ ዶላ ፍትሐቱ። ኸላስ አዘ ሰና አስተርሒ እግሌ ሐተ ጀበነት ግንስቴቱ። ኸላስ ሰኒ ወዴክ በስ። ዐጃይብ ቱ ሐዳር። በስ ዐጃይብ ቱ። አነ ለኤከ በዲር ይትሐለምኒ። ዮም ላሊ ላኪን ሕልም ግሩም ወጥዑም ተሐለምኮ ወያ ረቢ አማን ደዩ እብል ህሌኮ። ያ ረቢ አማን ደዮ ትብል ህሌከ። ረቢ አማን ሊደዮ። አሚን። ቤቱ መለይ ምትሐለምከ። ወላሂ ምግሊ በላካቱ በስ። አዘ ምን አሰላከ ተአምነኒ? በቃለት ዐባይ ወተካኪን ናይ ጅምለት ወሆቴል ክል አስመረ በላስ ገብእ እንደ መለኮ ወብሎ ወብላ ነስዔ ወእንደ ወጂህ ዶል ሐቴ ተ ሆቴል ወዶል ሐቴ ተ በቃላት ወዶል ሐቴ ድበ ደካኪነ ጅምለት እንደ ትረገስ ወክነ እንደ እብል ፈግ ቤልኩም እንስካብ። ፈክ ትቤ። ወላይክ ቤል። አነ አወል በስ ያኒ ኩሉ ረእሱ ምን ሕልም አኪደት አለብዬ፣ ናይ ሕልም አኪደት ኩሉ ረእሱ አለብዬ። ላኪን ያኒ እሊ ሕልም ለልትበህል ክሜል ናይ ጅዋና ወንያትና ወሓዚናቱ ለለአክድ ሰምዐነ ሌከ። አይወ። ወእለ ህዬ እብ ዋጅብ ከደምከ ምን ገብእ እት ዐመል ወእት ፍዕል እግል ልትበደል ቀድር እብል አነ። መለ መለ ሕዳር። አነ ለሕልም ልበስ ሰኒ ሰበት መሰለኒ። ፌትሐቶም ልቤሎም እግሎም ሰአልኩ። ወለ ፌትሐተ ሐቴ ተ ክም ናዩ ገበይ ሸርሐየ እግሊ። ሸርሐዋ። አይወ ሸርሐዋ። ወሼኸ ሱግመ ህዬ እሲት ሌት ሕልም ለትፈትሕ ቤሌኒ ከሕልምዬ ጋይስ ቡለ ወስገደ በሊስ ራክሙኒ ኢሊ። ጋይስ ሀላ እግል ልትፈታሕ። ጃላ ጃላልከ ሞላይ። ከእደ እንተ ክሜል በአማን እሎም ለፌትሐት ለልቡሎ ተአምኑ ቡ። ወላሂ አወል ረቢ ለተአምነኒ። ላኪን ባዕድ መራት ርኤካ፣ ዲብ ሕልም ለርኤካሁ ዲብ ዋቅዕ እግል ልምጸካ ቀድር። ሳድፍ፣ እግል ሳድፍ ቀድር ይብላ። ሳድፍ። ጃላ ጃላልከ ሞላይ። ከገድም ያ ረቢ እንሻላ ያኒ ረቢ ለአሳድፎ። ወገሌ ያኒ ምነ እስክ አዘ ፋትሓም ህለው ለፌትሐት። ሙ ቤለው፣ ሙ ልብሎ ያኒ መሀላ። አነ መለይ ብዙሕመ ይሰአልኮ ምኑ። አቤ። ብዙሕ አዳም ይሰአልኮኒ፣ ክልኤ እሲት ወሳልሳይ ሼኸ ሱግ ሰአልኮ። ወለክልኤ እሲት ፈትሐያሁ እየ። ወሼኸ ሱግ እስክ አዚ በሊስ ሃይብዬ ያላ። ለክልኤ እሲት ለፈትሐያሁ እየ፣ ለሐቴ ሚ ትበ መስለካ። ለሐቴሁ ተጃረት ቱ፣ ወለካልኣይት ህዬ አጅር ወሰዓደት ቱ ትቤ። ክልኤተን ክለ ገበይ ናሰ። አቤ፣ ምን ሐይሶ ለቡለን ክለ ገበይ። አይወ። ክለ ገበይ ግሩማት ተን እለን። አይወ። አዘ ረቢ ሊደየን ክልኤተን እንሻአላ። አሚን፣ አሚን። አሚን፣ ረቢ ልስማዕ ምንከ። ጽናሕ፣ ጽናሕ። እትሳል ማጽእ። እትሳል ማጽእ። ዐጀብ! ወአኺረን ሼኸ ሱግ አተሰላ። አተሰላ? ከበቶ። በስ፣ እሎት ፍጉዳ ኢሌካ፣ ተሓይሎ ለቡ ኩሉ ርእሱ። ያ። ተሓይሎ ለቡ ፈዳብቱ። ከበቶ። ከበቱ ትናንተ። ከበቶ። ሀለው፣ ሀለው። ወለት 20? ወለት 20 ከፎ? ከምሰሉ ቤለተከ ምሽ? ኸላስ፣ ሐው ከምሰሉ ቤለተከ ወደ ተው። ደሓን ትገድም፣ ምተለ ቤለተከ ትብል እንታማ። ያላ ይበ፣ መዓ ሰላማ። ሰላማ፣ ደሓን ዋዕሊ። ሰላማ፣ መዓ ሰላማ። ሚ ትበለይ? ምን ትብል ሀላ? ህዳይ ቱ ቤለኒ፣ ህዳይ። ህዳይ ቱ እግል ትህዴቱ ወለት 20 ሰነት። ወሉ ኩሉ ሀጋይን ወአሕላማት ገብእ ከዐለ ህዬ ግርመተ ወጀላላቱ ቤለኒ። ሐዳር፣ አነ ሕልሜ ወለት 20 ሰነት ይዐለት ዲቡ። ወለት 20 ሰነት ምን ብየ ዲባ? አነ ኖሼ 23 ዕዱ ይሌኮ። አነ ክሜል ጻዕዳ ቱሊ። ከእንተ ሐታ ካሊ አመርካ ህሌት ክሜል። እሊ ሕልም ቱ። ወሕልም ህዬ ዐለ ኬፉ ቱ። ምን ለሐዜ ዕምረ ዝሁር ወዕምረ ልሙና። አይወ። 18፣ 19 ሰነት። ወምን ለሐዜመ ያኒ ድግለል ከርፉፍየት ጋበት ምራዱ። ሕልም ለለሐዛ ላይ በከይባ። ያ፣ ያ፣ ወላ ሺ ኬን በለ ምኝ፣ ኬን በለ። መለ፣ መለ፣ ያ፣ አተሰላ። አተሰላ። ደውላላ። አተሰላ። አተሰላ። ሀሎ። ሀሎ፣ ሼኸ ሱግ። አይዋ። ሰኒ ትቤ። ሰኒ ትቤ፣ ሕልምዬ እሊ ቱ በስ። ለዶል አሰልከኒ ቱ ሕልምዬ ይኮን። አይዋ፣ አይዋ። ኸላስ ይበ፣ መዓ ሰላማ። ናየ ትረከበት በስ አዜ። ያላ ይባ። አዜ ምን በልና ለመዛካ? ሕልምካ ወሕልም አርሃ ሰበት ተሓበረ ዲቤ ወለት 20 ቤለከ እንዲኮን፣ በስ ለናይካ ክምትት እንደ ቤለት ተጃረት ወረዘቅቱ ልበናላ። ሕልም ያሊት አና። ሕልም የሊ ቱ። ራሳ ዲና፣ ራሳ ዲና፣ ጋጻ ፋኑስ ለሐይ ለምበዲና። السلام عليكم. عليكم السلام ورحمة الله. مرحبا. مرحبا. كيف الحال؟ الحمد لله. ብሽራት። ብሽራት። ኣነ ሐቆ እሊ ኩሉ ተዓብ፣ እሲት መሊከት አልጀማል ህተ እግል ትምጸኒ ቱ። ወእግል ህዴቱ፣ ውላድ ገራይብ እግሌ ወእግል እሞም ለመስሎ፣ እግሎም እግል እውለታ። አልሐምዱሊላህ ትፈረጅኮ፣ አልሐምዱሊላህ ረብል ዓለሚን። ምንኩም ላኪን፣ ምን ቡ ለዐልኮ። ማሻአላህ ወተባረከላህ፣ ሊመ ከበር ሰኒቱ። ከበር ሰኒቱ ክሜን። ከዴ ከመ ለኢለ መሊከት አልጀማል። ያኒ፣ እታ ረከብካ ወአየ ህሌት? መሊከት አልጀማል እት ዐድ ህሌት። ወሊሊ ዲብ ዐራቼ ተሐለምክዋ። ወሊ አወል መረት ክኒቱ ልትሐለም ህሌኮ። አሃ፣ የለ ሸለ አልገረቢ፣ የለ ሸለ አልገረቢ። አነ የሬካ አርሃ ለኩሉ እሲት እንደ ልትሀገን ወእሲት እንደ ልሐዜ፣ አሰና እሲት ረክባ እንደ እቤ፣ ቅርጢት ጋብ አልኮ ፈርሐት። ፍራሕ፣ ፍራሕ፣ ፈርሐትከ አዜመ ኢትካሪ መሰኒ ፍራሕ። አዜመ አማንቱ፣ ሕልምየ ሐቴ እብ ሐቴ ቱ። ወፌትሓይት ፈዳቢት ሕልም ፋትሐት ህሌት። ወማለ እተ ጃርዲን ሰሬረት መጸተኒ። ሰሬረት። ወእተ መስከብየ ዲብ ሸበተኒ። ወሰለስ ዶል ጪቅ፣ ጪቅ፣ ጪቅ ትቤ። ጪቅ፣ ጪቅ። ህታ እሲት ግርምታ ቤሎ። ወለሰለስ ዶል ጪቅ፣ ጪቅ ዐቅቱ ቤለ ለፌትሓይ ሕልም። ወሃከ ጃላ፣ ወሃከ ጃላ። አወል ህቱ ያኒ ለህግየ እኩይ ኢኮን ሰኒቱ። ወእንተ ለኩሉ ያኒ እብ አማን፣ እብ አማን ትብሎ ህሌካ ምን ገብእ ህዬ፣ ሚቱ መስለከ ወአማን ናሶ ህሌከ ምን ገብእ ከለጥ ቱ አርሀ ወልዬ። እግልሚ ለሕልም ሕልም ግበቱ ኢተርፎነ ዳኢመን። አዘ እንተ በደል ዳኢመን ዲብ ሕልም ወአውሃም ነብር፣ እት ዋቅዕ ንበር እምላከ ሕነ ክም አባችከ። ዋቅዕማ ጥዑም ሕልም ለሐይሱ። እንትም በስ እግል ህዳዬ ዳለው ግሌ። በስ። ወረአሳ ዲና፣ ረአሳ ዲና፣ ጋጻ ፋኑስ ለሐዬ ለምበዲና። አበሽር፣ አበሽር፣ አበሽር። ዐጀብ፣ ዐጀብ፣ ዐጀብ። ጀለ ጀላልከ ሞላይ። አረ ላቱ በስ ያኒ ስከር ነባት ትሬከ። ወላሂ፣ ወላሂ። በስ አላህ ይሐፍዙ። ልዉቅ ትልዉቅ። ብዓፍየት ወደሐን በስ ነቁ። አሚን፣ ኢንሻአላህ። ዓፍየት ወደሐን ወረቢ ነቁ። ሲድ ልግልግል። ብደሐን ትረባላ። ልብል ዐልቱ። ስምዒኒ ሰሎማ። አነ በዲር እሊ ሕልምዬ ርኤኪ፣ ኩሉ ረእሰሉ በህይቤ ዐልኮኒ። አዘ ላኪን፣ ሰሩ በስ ሳድፍ ቤሎ። ምን ዶል ዶል፣ ክል መረት ሌጠ ሳድፍ። አነ አዘ ተሐለምኮ ምን ገብእ፣ ሐተ ብሐተ ትበት ፈጅራይታ ጠዋል ሳድፈኒ። አዘ ሊሊት እንደ እሰክብ እብለክ ህሌኮ። ላሊ እት ሕልም ቆርዕ ርኤኮ። ወስብሕ ልባቤ ፍትሕ እንደ አበልኮ ዶል ፈገርኮ። ሳልማ፣ ሳልሚ፣ ሄረተኒ ቤተ ገባው ዘጸንሐ። አመረተኪ። አመረተኒ ተሐለምኮ አመረኒ። አነ ኖስ ርኤኪ ሰሎማ፣ እትለ ሞባይሌ በርመጀት ናይ ፍትሐት ናይ ሕልም ብኤ። ላኪን ኩሉ ረእሱ ሰኒ ይትፈትሕኒ። እሊ በስ ሕሰይት ነጃት ሕቺ፣ እሊ ለናይነ ላኪን ርኤኪ ሐቴ እብ ሐቴ ትግተአምሪ። ወላ በል ሰልማ፣ ከእንተ ሕልም በርብሪ ገእክ ምን ገብእ፣ እሊ ናየት በርቢሩ። ሽርክ በርብር እግልክ በስ እንተ እስእሊኒ እት ሕልምኪ። ተማም። አወል አና ዲብ ገመል እትጸዐን። ወእሊ ገመል ሄኒ ዲብ በሐር ለአተቤ። ወአነ ውህቲ ሄኒ እትለ በሐር ኩሉ ረእስ ይንተረቅ። ወእለ ሕልም እለ ሄኒ ዮምየ፣ ዮምየ በስ ተቃብል ዲቤ። ማሻአላህ ወትባረከላ። እለ ሕልም ዋድሕ ወሰኒ ትማሚ። አወል መንባይቼ ለገመል ለቴልክዩ እናስቱ በኪት ወስዒድ ለሀበና በሊ። አሚን፣ አሚን። ወለ በሐር ለእሉ ተሐለምኪ ሄኒ ርዝቅ ሊከልስ። ምን አፉ ክትረቢ ሰሎማ። ወእሊ ኢተርቀትኩም ሄኒ ዐውቴኩም ለለርኤት መንባይቼ አነ። በስ እለ ሕልም በኪት እንዴ ተሐለምኪ። ኢትፈሀመተኒ ሰሎማ። ከፎት ኢትፈሀመተኒ ልቡሉ ነጃት። አወል እንቲ እናስ ታጅር ትትሐደይቱ። ማሻአላህ። ወሐረ እክ ከም ሀደ ሄኒ ተጃረት ዝያድ ትብዛሕ ግሎቶ። አዜ እንቲ መንባይቼ ምና ለልሰአሉኪ ለዐለው ትፋቀደ በስ እንቲ ትቅብ ግሊ በል ዲብኪ። ክል ታጅር ምን ግል ግባእት። ታጅር። አነ ወሱ ታጅር ምን እምበል ለአቡየ ክሜል ብዕድ የአምር። ክሜል። መንባይቼ። ሽወይ እንደ ጸንሐክ ዲብ ሐልክ ሐዳር ሐሌላ አባይ። ክል ታጅር ምን ግል ግባእት ሰልማ። ዛይድ ላቱ፣ ላ፣ ላ፣ ላ። ዛይድ ላቱ ምስኪን። ወሸከሱግ ሄኒ። በርቅ። አዋልድ ይፈቴን ነውስ። አረ ላቱ በስ ከንደ። አረ ላቱ ላ፣ ላ። ክል ታጅር ምን ግል ግባእት፣ ስብሓንላህ። እንተ ፋቀድ እንተ ሄረ ብነጀነ መጋበት እንተ። ታጅር። ክል ታጅር ምን ግል ግባእት ሰልማ ሕቼ። ሪሽሽ። ገሰይ ነጃት። ሪሻይ ልትወድ ብሻይ ትከረይ ዕምርክ ለሓጭር ተስለ። ከላስ ሐደኩ፣ ሐደኩ። ክል ታጅር ምን ግል ግባእት ሰልማ። በል ፋቀድ እንተ ሄረ ብነጀነ። ታጅር። ኩሉ ልትበከራይ። ታጅር፣ ታጅር። እዛ አመርኩ። ስዒድ መንባይቼ ስዒድ። ኖስ እሊ ገመልኪ ሕብረ ሐዋይ ዐለት የልኪኒ ምሽ? መስለኒ። በስ ህቲ ህዬኒ እሊ ሕብር እሊ ዲብ ከራ ስዑድ፣ መስዑድ ወሰዓድ እግሎም በስ ለሐብርቱ በስ ክትትረፉ ምኑ አለብኪ። አላ ሰሎማ፣ አና ዲበ ትፈክር ህሌኮ እንቲ ንእሽ እንቲ። እሊ ሕልም ወብዕድ ህዬኒ ከረ እማትና ወአባውነ ቀዳምያም ቶም ለፈሱረ ዐለው። እንቲ ላኪን ከፎ ተአሚር ህሌኪ? ናማ ልብ ከሬና ምን ገብእ ግንአምሩ እንቀድር። አዜ እለ ፈርሐትና ርኤኪ ቡን እንደ ወዴና ግንአጅምዳቱ። ወለ ዐሲር ሐዜኪ ምን ገብእ ወስኩም እንደ ገብእ። ሰኒ፣ ሰኒ ያ፣ ሐቢባ። ያ፣ ያ፣ ቡን ላቱ ልብኪ እንደ ዲብኩንስ እክለቲ ቱ አብልኪ። ያ ሬት ነጃት ነኦስ አክለት ማለት። ከላስ ሕልቤ እክለት ምን ደወር ከዳም። ሰኒ ወዲየክ በስ ሽፈጊ። ክማ እለ ትበይ፣ አማንኪት አዳም በዲር በረ ዐለ። እብ አስርዓት ወሕልም እቡ ልትማረሕ ዐለ ወሰድፈት ገብእ እግለ ዐለ። ዐቢ በረ ዐለ ዳፈት ሕጂ። ዋልዳይትና ሕልም ናይ ሐተ እብ ሐተ ዐለ። ሞት ናይ ዋልዳይና እብ ህልብለብ ናይ ዕንታተ አመረት። ወሞት ሕታ ዲብ ሕልም ላሊ ኒበታ ተሸረፈት ምና። ወምን እስራትና ገለ እግል ልንቀስ ክምሰልቱ በስ እወለት ገበይ አሰአለታና። ወሐቆሃ ሐልቸ ትወፈየት በርግሪ። ሕሻ ካክሎም ረቢ ልርሐሞም። ሕቱ ላታ ግንተንከብ እቱ ወግንእመን እቡ አለብነ እንዲኢኮን እት ገለ ገለ ላቱ ሳድፍ። ሳድፍ፣ ሰኒ ሳድፍ፣ ሰኒ ሳድፍ። ወራሳ ዲና፣ ራሳ ዲና፣ ገጻ ፋኑስ ለሐይ ለምበዲና። እሽክሽ፣ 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 እሽክሽ። አው ኪራት፣ ሕልም ግል ትፍታሕ ግሌ ማጽሌ እኳ። መስላ ናቱ ጃዝኩ እልካ። አና ልባስ ርሰሕ ላብስ አና። ወድማኔ ወድገለቤ ወምንሓሬ ወምቀደሜ አዳም ክርዱንየት። ወሐሬ፣ ወሐሬ። ሚት ወሐሬ? ተወሐሬ። እመይት፣ እሊ ሚት ለተርጀመት እሊ። አሃ፣ ስምናእከ፣ ስምናእከ። ሕልም ዐክስ ትሕልብ እየ። ዲባ ልባስ ርሰሕ ለቴልካሃ እሊ ርዘቅቱ። ወለ ሞት ህዬ ዕምር ጥውል ተድራርዬ ኢትፍራሕ ልብዬ። ስምና እግልካ። ርዝቅ ወዕምር ጥውል እምበል እሲ ኢገብእ ልላቱ። ክም እለ ዳፍአት ትብለካ ተህሌ ለልባስ ለርሱዕ ማልቱ ወለአዳም ዕንታቱ። ወለ ሞት ህዬ ርዝቅ ብዙሕ ወዕምር ጥውል ትገድሐካ። ምን ናይ ክልክን ለእሲት ለእግል ሸከሱክ ሕልም ፈትሐት ህተ ተሐይስ። ህተ ህዳይ ወእሲት ግርምቱ ቴለተን። ወናይክን ህዬ ፋልሶት፣ ፋልሶ። ኢተአምራኒ። ሐበት ኢተአምር። ሩያ ግባርሃ ማዲ። ሕልም ክሉ መሕሰይ ባዘ። ክሜል፣ መላይ ለሕልምከ ገለ እንሻላ አማን ገብአ። ብላሽ ቱ፣ ብላሽ። ማ አማን ገብአ ህላ። ሳክት ቱ፣ ሕልም ሕልም ቱ። ሕልም ህዬ ሕልም ግባቱ ይተርፉ። መላይ ክሜል፣ አዳም ርኤከ ዳይመን እት ሕልም ወሀልወሳት እግል ልንበር አለቡ። እት ሚ እግል ልንበር ቡ? እት ዋቅዕ። አይዋ። እት ዋቅዕ። አይዋ። ሕልም ህዬ ክንፋል ሰኒ ወኬር ንሰቱ እኩይ ኢኮን። አይዋ። ላኪን ዲቡ ክተንተንክብ አለብከ ክል ርእሱ። መለይ ክና ጀምዓት እንደ ተሐለመው ሕልም ፍትሐና ወእሊታት ለልብሎ ረከብከ ምን ገብእ። አይዋ። ጀማዓት ሕልም ለፋትሖ ኸጢሪን እሎም ትብሉ እዩ እግልከ። እላቱ። መለይ፣ አወል አነ ብዙሕ ኢትሐለም። ወሐሬ እሊ ሕልም ወሰይረ ሸይነት ዲብዬ ወቅዋዕ አቅመ ዲብዬ ለአነ ኢሸቅብዎን። ምስል ኢጊስ ብሎ። ያኽ ምትገበሌካ ሪሻያ፣ እንተ ሐቆ ተትሐለም ይህሌካ፣ ሰክብ ይህሌካ ንባለት ከሉ ባለክ። 8 ሰዓት ምን ልውሕድ እግል ትስከብከ። ወትለን 8 ሰዓት ሄኒ። ላ፣ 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 አርበዕ ሕልም ላዝም ትትሐለመን። ለክልኦት ሕልም አዜ፣ ያዕኒ፣ ናይ ሐያትካ ርስም እግል ቀደም እግሉ ለሀይበካ። ስካብ ሽወያ እግል ትትሐለም። ስምዓኒ፣ አና ሐያቼ በደል እብ ሕልም ረስም እግልዬ፣ እግለ ሕልምዬ ኖሼ እግል እርሰሙ ወእግል እኻጥጡ ሐሴ። ሪሻይ፣ አነ ምስል ሃሽም እትሃገሌኮ ምስል ሪሻይ። እለ ሐንጎል ናይ ሃሽም እሉ ስሉፍ ሌከ መስለኒ ዮመት። እለ አፍካር ፋሽል እሊ ወአውሃማት ወፈልሰፋት እሊ ናይ ሃሽም ቱ ናይከ ኢኮን። አፍካር ፋሽል እሊ ናይካቱ። እት ሕልም ወብሂል ድንጉር ዲቡ ነብር ለህሌከ ሸክሱ። ፍቅር ምን ዐሌከ ላኪን በለይ። ሱብሓነላህ ቃድር። ሰላም ዐለይኩም። ዐለይኩም ሰላም። ሰላም። አሰናይ ደሓን መጻ መርዓዊና። አህለን ወሰህለን። መለ፣ ባርክ እግሉ፣ ባርክ እግሉ። ምዶር ሀደ እናስ ዳይ በስ ቅሩብ አላት ገበይ አለ ብለከ ለክ። መብሩክ ያ አርሃ ሰናይ ርሄተከ አርሃያ። ምዶር ሀደ ማለ፣ ምዶር ፈረርኩም ንሕን ደሌ። ወርከም የብለከ ለ። ሸከሱግ። ዶል ዶል እንተ አተ አፍትሐተ ሕልም ቀለጥ ወድሌከ። ወለ ሕልምዬ ዲብ አሕድ ተሓብር ሌከ። እለ ትገብእ። ሚ ምትብል፣ ኮ ልትለኸም። እንተ አዘ ሚ ተሐለምከ አዜ? ሚ ቱ ሚ ደሐንከ? ሚ ርኤከ? ምነ አምዕል እግል ትህዴ ትቴልከኒ፣ እብ ህዳዬ ወእሲት ግርም እባ፣ ሳክብ ያነ ወሕሉም፣ ወላመ ለእሉ ቴልከኒ ክሉ ገብእ ያላን፣ ፈሽላ። እንተ ለለአሳክበከ ለይሀላ ለህዳይካቱ። ወእግል ሚ ሰክብ ኖሱ። አነ ሼክ ሱግ ኖሼ ሰክብ እግልከ ወኖሼ እትሐለም እግልከ። ሰምዐኒ ህሌከ? አዜ ህዬኒ ሕልም ለናይከ ወናይ አዳም ብዕድ ዲብ አድሕድ ለክቡጡ ይህሌኮኒ። ናይከ በኑ ወናይ ለአዳም ብዕድ በይኑ። ለሐቂቀ ህዬኒ እምልሃይከ፣ እምልሃይከ እብ ራሐቱ ለልትሐቀቅ። ኢትሽፈግ፣ ኢትሽፈግ። በስ አደ ስማዕ፣ ለአክረ ሕልምዬ ሚ ክም ዐለ ትዘከሩ እንተ? አበ እዘከሩ። አበላ። አነ ዲበ ሱግ እት ሻሬዕ ዲብ ገይስ ሐተ ምዕል ሰሬረት ጸዓዳ ትከሬ ዲብዬ ቴልከኒ። ላሄ ሚ ተ ተአምር ህሌከ? መርዓት እብ ቬሎሃ ወእብ ኬራ ወጸዓዲ ልባሳ፣ እሊ ብሸራት ኬር ቱ ቤለከ። እሊ ሕልምዬ ኢኮን፣ ከዛብ እንተ። ኖስከ እንተ ትትሐለም እግልዬ ወትፈትሕ እግልዬ ዐልከ፣ ወአዜ ትተልሄ እቤ ህሌከ። ኢሐገካን እብለከ ህሌኩ። አረ፣ አረ፣ ገሰ፣ ገሰ፣ ገሰ እስከ አረ። ያ ጀማዐት ከም ትገብእ ህሌኩም ደሐንኩም። እብ አማን ሐቆ ብሕልም ትበሰው ህሌኩም፣ ክልኩም ሕሙማም ህሌኩም። ግስ ትሳረው። ኢሐድጉ፣ አምዕልከ ስጋ ወመረቅ እት አበልዑ ልተልሄ እቤ ወልትሐለም እቤ ወፈትሕ እግልዬ ዐለ። ወአዜ ቀሸናል፣ አዜ አክር በክት ታርፍ እግልከ ሀለ። ለሕልም አፍጥኖ ወሰኒ ግንሖ፣ ወእሊ በዐለ ሕልምዬ እግል እሰአል ምኑ በስ። ወእንተ አረ፣ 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 ንዓ ገሰ፣ ንዓ ገሰ። ንዓ ሻሂ ስተራ። السلام عليكم عدريشة. سلومة. ሰልመ፣ ክፉ ዓልካ ሓቢባ። መርሐባ። ምን ለሚት ነው እስኪት? ነጃት፣ ግራ ዳና ትመልያት ሕና ወታት ማጻ ለብናኒ። አነ እብ ሕልም እንደ ተሐሚኑ እንደ ትቀቢን ርኤኮ። ምን ትገበሌቲ? ክመ እዘ እንቲ ትቢሉ ሌኪ፣ እለ ሕልምቱ። እት ዋቅዕ ላኪን፣ እለ ነጃት ሕትኪ፣ ይትሐሜኪ ወይትቀባኪ። ላኪን እብል ርኢ ሌኮ፣ ከም ቀባኪ ወጥይን ሌኪ። ኖስ እለ አሽዋክ ለገብአ ከሊማትኪ እግሉ ትትሐለም ዐልከ አነ። አላ ሰሎማ ሐቢብቲ፣ አዜ እሊ ተምሲል እንደ አዘምኪ ምኑ እተ ዋቅዕኪ አቅብሊ። ልባስኪ ቀይሪ ወምሽዋርና ንጊስ። ነጃት፣ ኢትቃሺኒ ሰምዒኒ ሌኪ፣ አነ ብአማን ተሃጌኪ ሌኮ። ግረ እለ አነ ወእንቲ መልህያት ይሕና። አነ ማይ አነ ወእንቲ እሳት። አነ ብርድ አነ ወእንቲ ጸሓይ። አነ ጋድም አነ ወእንቲ ደብር ሰምዒኒ ሌኪ። አንገልዕ ምንዬ አዜ ፍገሪ ምን እለ ቤቼ ምን ፈድልኪ። ሰላሙ ዐለይኩም። መርሐባ። ደሐንክን ነጃት ወሰልመ ሆክና እሳት ወላምባ ገብአክን ዲብ ሕድ። ስማዕኒ ሪሻይ። እለ ሰልመ ሕምት ሰበት ህሌት ሳርያ። እት ሕልም እት ሐሚኒ ወትቀቢኒ ርኤኮክን እንዴ ቤልከ ትዳገነኒ ሌክ ምን ለቤትከ። ሕማም ልሸውጠኪ፣ እንቲ ትልሕምት ሌኮ ስራይ ተሐዚ ሌኪ። ሪሻይ ህዬ ሕልምዬ ከም ኢልሐሰ ምን በዲር ለአምር። ሳልማ፣ ሳልማ፣ እሊ ሂጋ ነጃት ትብልል አማንቱ? አይወ አማንተ ሪሻይ። አነ ብሕልም እንደ ትቀበኒ ወእንደ ትሐሚኒ በስ ርኤክዋ። ሳልማ፣ ሳልማ ፍዝዒ ምኑ ለአውሃማት ኬን ቤሉ። እሊ ቀፋለት ወአውሃማት ኬን ቤሉ ፍዝዒ ምኑ። ሕልም የመል ህድግቡ። አዑዝ ቢላሂ ምን ሸይጣን ረጂም። ሸይጣን ዐውዚ ወትገበይካ ዐቅብ። አማንካቲ ሸይጣን ተ ለኖሱ። አዑዝ ቢላሂ ምን ሸይጣን ረጂም። በሪ ሰልማ። ሳልማ አልፋዝ ሳዒዲነ ምትገብእ ሌኪ፣ ሚ ጋ ትሃገይ ሌኪ። ኖስኪ ፍጠኒ። እሊ ሰነት ምስለኪ ወትልሄ ወዲ ሌኪ፣ እት ለኢልሳሬሕ ሕማም ላባጽሕኪ ተአምሪ። ሐራይ ሕልም ኸያልናት እንዲኮን አማን ኢኮኒን። እዘ ምን እለ ዓለም ናይ ኸያል እንደ ፈገርኪ፣ እት ናይ አማን ዓለም ንበሪ። እለ ነጃት ህዬ ገበያ ህሌት። ዓፊኒ ቤለ እዚ። ሰሎማ ሕቼ፣ አወል እንቲ በሪአት ክምሰል እንቲ አምር። ላኪን እለ ሕልም ግንትፋጋዕ እቡ እንዲኢኮን፣ ዲቡ እንደ ረከዝነ ግንጊስ አለብናኒ። አስተግፊሩላህ አልዓዚም። ይሆ በስ እንቱም አማንኩም ቱ። አነ ገሌ ገሌ ምነ ሕልም ልእሉ ተሐለም ዐልኮ ከም ሳደፋ እግልዬ፣ ሐያቼ ዲብ ሕልም እግል እቀይር እጀርብ ዐልኮ። አዜ ላኪን እሊ ለኢነፍዕ ሕልም እቱ እነብር ክም ህሌኮ ልትፈህመኒ ሀላ። ነጃት ሕቼ፣ እንቲ በስ ዐፊ ምንዬ ሳምሒኒ አዜ። አልዓፉ ልላህ። አልዓፉ ልላህ። አይወ፣ ገበይ ረቢ። ሰኒ ወዴክን። ወላሂ ምሕሴን፣ እለ አርሀ በስ እለ አያም እሊ ያኒ ሰኒ ማሽቁል ርእዩ ህሌኮ። ወያኒ ህዳይ ወሕጻይ ውሊታት እቡ ልትሃጌ ወለዓል ወተሓት ሌጠ ልብል ርእዩ ሳምዕ ህሌኮ አነ። ደሐን አለ ትብሊ? ለአርሃ ደሐን። ላመ ወለትኩም ለዳርሰት ታ ወወለት ዘመን ትቡላ አብ ሕሴን። ሕልም ፍትሐዮ ወምሃይ ትብል ሰማዕኮ። ያ፣ ናላቱ ደሐን ዐለ ምሕሴን፣ ናላቱ ደሐን ዐለ። ናመይነ ሌኪ፣ ሐር ህዬ ኩልናመ ያኒ ተሐለምኮ እምብል ወብሕልምና አሳስር አካን እንዳግም ወንትሃጀክ ማመ ምሕሴን። እሊ ሸይ ጠቢዒ ቱ ለናያ። ሰላም ዐለይኩም። ዐለይኩም ሰላም። እሊ ለአኽባር ሸከሱ አያል። እለ ተብላሕ እለ። ምሕሴን፣ ያ እንተ ሕጣን። አወል ሸይጣን ዐውዝ ሰማነ ሌካ። ሐረ ህዬ ሼከ ሱቅ ሑካ ቱ ብልምናሰበ ግተአምር። ወእምበልሁመ ያዕኒ አዳም አዳም እግል ልቅተል ወመሻክል እግል ለአጅሬ ኢልትወታወት ወክነ መናወያት ኢለበዝሕ። አደ ሸይጣን ዐውዝ እምለከ ሌነ ሸይጣን ዐውዝ። እሊ ልተልሀ ዲብ ዐለ፣ ሕልምዬ ለአፈትሕ እግልዬ የዐላኒ። ወምኖሱ ክእኒ ልብል ዐለ። ወአነ ህዬ እብ ምኑ ውስዬ ዐልኮ። መላ ያራኮት ረክበሊ ከስማ። ስማዕኒ ጣይ አቡከ። ሐረ ያኒ ሕልም ምዶል አማን እንደ ገብአከ ያኒ ወአማን ልትፈታሕ። ኦሮትከ ከክመ ልትፈሀሞ ፋትሖም ሕሴን። እሊ ሕልም ቱ። አነ የሐድጎኒ። እሰብ መቅደረት ፌትሐት ሕልም ለፈትሖ ወለፈስሮ እቱ እግል ሓልፈካ ቱ ቤለኒ ወቀሸና። አርሃ ሕልብዬ፣ ሕልም አማን ምን ገብእ ሕልም ይትበሀላ። አይዋ። አዜ ከይን በሉ ምን ካልብካ ይትሀቡ። ይኸው አነ ትፍህሙኒ ይህሌኩምኒ። እለ ረበክ ትፈደምኑታል። ላ ኢላሃ ኢለላህ መሐመድ ረሱልላህ። ቦ፣ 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 ቦ። ሕሴን። አብ ሕሴን። ሕጻን ሸይጣን ማስኮ አላ። አቤ። አዜ ዲብ እሊ ሼኮ ሱግ ብቆት እንደ ኢለአጀረ እዲግ እተስሎ ዲብካ እስእሉ ግል ደገግኒ ይበሎ። ያ፣ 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 ህታት ሐይስ ህታ። ህታት ይኮን እሊ ብሉ ሳዕ ሀላ ወልሉ ወታውት ሀላ፣ በስ ገበይ ደሓን ካይድ ጻብጥ ያለም ሕሴን። ገበይ ደሓን ጻብጥ ያላ። የ። ብስምላህ። ሳልማ፣ ሳልማ፣ ባዕድ ህሌኮ። አባይ፣ ኸላስ፣ ኸላስ፣ ምነካ። ምን ፈረምካ? ምን ፈረምካ? ክንሳሕ ሌካ። ኖሸ ፈርህ ሌኮ፣ ሳልማ፣ ኖሸ ፈርህ ሌኮ። አነ ምን ኮር ተከሬኮ ያ አኺ። አነ ያ አኺ መሽሩዕ ናይ ሕልም ዲበ እቴኮ መሽሩዕ ለሄኒ እግል ሻል ዐና ሐዘ። እት ምቋት እግል ክሬን ንብለኪ። ያ አኺ፣ ኦቢ ሐዳር እንደ አተሰላቸ ይሃ ነፍስከ አፍግር እሊ አርሃ ሞራ እንደ ናሳ እግልካት ለሐዘል ከልል ሀለ ቤሌኒ። ወድሐኘ እንደ እብል፣ አይ ብርድ አይ፣ ሕለት ምን ነው ለዓል ዲበ ረከብኩ። እና አሰርየ፣ አሰርየ። አዛ እንደ አሽቃኮ በስ ረቢ ፈገርኮ። አነ ነወስ ሐተ ላሊ እብለካ ህሌኮ እብ ሕልም እሊ ዕንታቼ እንደ ለህለብልብ ርኤኩ ሰምዐን ሌካ ወእባ ድንጋጽ ምነ ዐራት ፍርግንጽ እንደ እመን ተቅረጽ ፈክለ ለላሊ ስካብ አለ ቤት መየኮ። በስ ክልተ አምራ አኺ፣ አነ እንደ አመንኮ ብምዶል እንደ ገባ፣ አነ እተርጀግ ህሌኮ ወተለ ህሌኮ እንደ እብል፣ እት ብቆት ከሬን እት መሻክል እለ ልትርኤ ህሌኪ። እንዲ ኮነ አነ ወሐር ሄኒ፣ እናስ እክል እሊ ያኸ ቀራነ ብሕልም ለእምን ይእበ አነ ስብሓን አላህ። አርሃ ትማመቱ ማረ ብልጀመን ገብለካ ሸይ ከሱ። አርሃ። ምስል ልተልሆ፣ ምስል ይተልሄኮት። ዎ ሳልማ በዴና፣ ሎይ ትረአይ ሞራው ልትእተተመ። ሪዲ፣ ሪዲ፣ ብለስ፣ ብለስ። ያ፣ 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 አራ፣ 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 አውዝ ብለም ሸይጣን ረጂም። እንተ ለአኽባር አውዝ፣ አውዝ። እቲ ትረከብ መስለከ ክትተልህ ዲብ ይዓልካ? አራ ሕውየ። ሰብር ውደ ምትገብር ሌካ፣ ለሻርዕ ዲብ ሰብ ስነትኩም ዲብ ሻርዕ ትባጅ ሌካ ላ። ያ፣ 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 ከባናቱ፣ እንተ ስማዕኒ፣ ትል ሻርዕ፣ ምን ልብለና ለአዳም ዛቱ አርሃ፣ አነ አተልሄካ አልኩ ሐሬታኒ። ሰልማ፣ ላኪን በስ እለ አርሃት ሐቆ ሀላ። አነ ቀላጥኮ ዲቡ። አነ እተልሀ ሌኮ እንደ ብል እት መሻክል ከሬኮ። እንዲኮን አዘ ሐርማ ብል ሕልም ክነ ተአምን ይቤን አርሃ። አነ ባምቡለት አነ ከቀሸኒ ያ። ያ አኺ ምን ተላ ዲብካ ባይካ ምን ገበሌካ? ኢትቃሸኒ። አርሃ ህው የስምዐኒ፣ ሰምዐኒ ሌካ፣ አና ወእንታ ወእግልና ለመስሎ ርኤካ፣ ዲብ እሊ ክኒ አውሃማት ናይ ሕልም ዲቡ ሽሙማ መዐለ ግተ አምራ ለበካ። ሕልም ህየኒ፣ ሕልም ግብአቱ ኢትመስሉ። አና ነወሱ ከም እሊ ናይካ አርሃ ህውየ፣ ደላት ሐለምኳተ ከአማን አመስል ለዐልከ፣ ላኪን ኩሉ ዕሰይ ገብአ። ሰምዐኒ ሌካ፣ ሼኮ ሱግ፣ እንታመ ትልየ ዲብ ተአመስላ፣ ዲብ ብቆት ኩሪ ዐልከ ግተ አምረ ለበካ። አዜ ክልኢትና ከልጣኒን ሰበት ህሌና፣ ምን ከለጥነ ንሰያሕ፣ ዲብ አማን ወዋቅዕ ነንበር። ሰምዑኒ ሌኩም? ሃ አርሃ። አዑዙ ቢላህ ምን ሸይጣን ረጂም። አስተግፊሩላህ። እለ ላቱ አማንታ። ሕነ ምን ተህልዋስና በደል ለአፈዝዑነ ከረ ሼኮ ሱግ አትናየተውና። አርሃ፣ አርሃ አነ እተልሃ አልኩ። ወተልያ ሄኒ፣ እለ ክመ ሰልመ ቤላታት ብቆት ከሬኒ። ግረ አለ ሄኒ፣ ብክእነ ለመስል መዋድ እግል ይእተልሄ ወይተርጀግ፣ በስ ምስል ነፍሸ ገለድ ቤሌኮ። እትለ አለ ወዴኮከ ላኪን አርሃ በስ ሳምሐኒ። ማዕሌሽ፣ አልዓፉ። ልላህ። እንታማ፣ ሳምሐኒ፣ ዓፉ ልለ በስ። العفو، العفو، مرحبا، مرحبا። ረብ ውላድ ሓብየ ረቢ ልባርከኩም፣ ወሽክረን ሐሊብ ስተው እየ፣ ሐሊብ ስተው እየ። ሰናይ በስ ክንተዓረይኩም። አዜ ኬኔት ውላድ ሓውየ፣ ብዳመ ዲብ አግያም ሕልም ንሐምስ፣ ዲብ ሐያት አማን ንሐምስ። والله بارك الله فيك ሳልማ፣ ዮመተ እንቲማ አድሐንኪና። በስ ሰኒ ክእነ ናይኪ ወዴ። አነ እብለ መናሰበት እላ፣ አዜ ዐሲራት ብሩዳት ለአለ ትሸንሁ ዮመተ በስ ዲብየተ። ላ፣ ላ፣ አብሽር፣ አብሽር፣ አብሽር። አረ፣ አረ፣ አረ።